ምን ተለቪዝዮን ኤርትርያ ሰላመቼ ዲብ ቀድም፣ እግል እለ ሳዐት እለ ዱሉይ ለሀላ አክባር ቀበት ዐድ ወካርጅ እንዴ ጸበጥኮ ማጽእኩም ህሌኮ። ከሰልፍ አርእስ አክባር። እት ሀወኖት HIV ኤድስ ርክብት ለህሌት ዐውቴ እግል ትትሐፈዝ ካድም ክምሰል ልትሐዘ ትሸርሐ። ዲብ አደቀቦት መቅደረት አንሳት ቀደም ሀላ። እት ሙዲርየት ሐጋት ከራብ ዕጨይ እግል ሀወኖት ለፈግረ ስታት ነቲጀት ሰኔት ትትረከብ ምኑ። እት ምግባይ አፍሪቅያ ሕርያን መጅልስ ክምሰል ገብአ ትሸርሐ። መጅልስ አምን ሙነዘመት መጅልስ ቅራን ዲብ ሊብያ ፍሩራም ለህለው ዐሳክር ካርጅ እግል ልፍገሮ ትላካ። እዳረት ረኢስ ጆ ባይደን ምስል ሕኩመት ቅብለት ኮርያ እግል ትህደግ ጠልበት። እት ሀወኖት ሐዳስ ዐደዮ HIV ኤድስ ርክብት ለህሌት ዐውቴ እግል ትትሐፈዝ አደቀቦት ሰዋልፍ እጅትማዕየት ምህም ክምሰልቱ፣ ዲብ ፈርዕ ውዛረት ዓፍየት እቅሊም ምግብ መስኡል ውሕደት መራቀበት HIV ኤድስ አሰይድ ሳልሕ መሕሙድ ስዒድ ሸርሐ። ምስል ኤሪና እተ ወደያ ሙቃበለት አሰይድ ሳልሕ፣ ዲብ እቅሊም ምግብ እት ሰነት 2020 እበ ለገብአ ፈሐስ እብ እምራድ ዐደዮ HIV ኤድስ 0.33 ምእታይት ክምሰል ዐለት እንዴ ሐበረ፣ ዲብ ወቀሎት ፈሀም ለረከዘ አትፋዝዖት እንዴ ትደቀበ፣ ዲብ ባሕ እግል ልትከሬ ጅህድ ትሩድ ገብእ ክም ሀለ አብርሀ። ዛህረት ዐደዮ እብ 50 ምእታይት እግል ትንቀስ፣ ቅያስ ሞት እብ HIV ኤድስ እብ 75 ምእታይት እግል ትንቀስ፣ መትነፈዕ ዕምር ለለአረይም ደዋ ህዬኒ ዲብ 90 ምእታይት እግል ሊዚድ፣ እብ እድንያይት ሙነዘመት ዓፍየት ለተኤተነ ስታት እግል ልትበጸሕ፣ ለውሕደት ምስዳራት ትነስእ ክምሰል ህሌት እንዴ ሸርሐ አሰይድ ሳልሕ፣ ዲብ ሰነት 2020 ዲብ ኩለን መአሰሳት ዓፍየት መታብዐት ቀደም ወሊድ ምነ ወደያ፣ ዝያድ 14,000 ዐመሲ እብ ቫይረስ ለጸበጠየ 0.06 ዲብ ገብአ፣ ምነን ለትወለደው ዓሉቅ ኩሎም ምነ ቫይረስ ብያን እግል ልግብኦ ክም ቀድረው አትአመረ። HIV ኤድስ እብ እጅትማዕ ጥሉቅ ሌጣ ክም ኢልዓዴ ለአትፋቀደ አሰይድ ሳልሕ፣ ለገብአ እግለ ሕሙም ቅሉዕ ክምቱ ሸክ ለወደ ምዋጥን ዲብ ቀበት 72 ሳዐት ዲብ መአሰሳት ዓፍየት ሐቆ ጌሰ እግል ልድሐን ክምሰል ቀድር አፍሀመ። ዓይላት ወመአሰሳት እብ ሰበት HIV ኤድስ እግል ልህደገ ክምሰል በን ለአትፋቀደ አሰይድ ሳልሕ፣ ምስል ደረጀት ፈዛዐት ሙጅተማዕ ዲብ አቅሊም ምግብ ለህለው ምስለ ቫይረስ ለነብሮ ዲብ ሰማን መአሰሳት ደዋሆም ነስኦ ክምሰል ህለው ሐበረ። እት አቅሊም ምግብ ክልኦት መርከዝ ፈሐስ እብ ምራድ ወፈሐስ HIV ኤድስ ለብእተን 35 ሙአሰሳት ዓፍየት ህለያ። ማሕበር ወጠን ሸባባት ወደረሳ ኤርትርያ እብ አሳስ ስታት ስትራተጂ ዲብ መርሐለት ለጠልቡ መሃም ሲያሰት ወዐማር እንዴ ረከዘ፣ ዲብ ሰነት 2020 በርናምጅ ሽቁል እንዴ ኤተነ ብጉስ ምንመ ዐለ፣ እብ ሰበብ ፈርሀት ገሽለት ኮሮና ወእብ ጋብሆተ ለትነስአ ምስዳራት፣ ለበርናምጅ ክመ ልትሐዜ እግል ልትሰርገል ክምሰል ኢቀድረ፣ ዲብ ዮም 11 ወ12 ማርስ ዲብ አስመረ እተ ለወደዩ ጌማም ሸርሐ። ተፋሲሉ ምን ሙሳ መሐመድ አድም። ማሕበር ወጠን ሸባብ ወደረሰ ኤሪትርያ እብ አሳስ ስታት ስትራተጂ ዲብ መርሐለት ለጠልቡ መሃም ሲያሰት ወዐማር እንዴ ረከዘ፣ ዲብ ሰነት 2020 በርናምጃት ሽቅል እንዴ ኤተነ ብጉስ ምንመ ዐለ፣ እብ ሰበብ ፈርሀት ገሽለት ኮሮና ወእግል ጋብሆተ ለትነስአ ምስዳራት ለበርናምጅ ክመ ልትሐዜ እግል ልትዐወት ክምሰል ኢቀድረ፣ ዲብ ዮም 11 ወ12 ማርስ ዲብ አስመረ እተ ለወደዩ ጌማም ትሸርሐ። እተ እብ መስኡሊን መክተብ ምግባይ ወአቅሊም ለገብአ ጌማም፣ ሐቆ ካልኣይ ርቡዕ ሰነት 2020 መሕበር መትሐሳሩ ዲብ መዳፍዐት ኮቪድ 19 ዋዲሁ ክምሰል ዐለ፣ መምርሕ መዳፍዐት ገሽለት ኮሮና ቫይረስ እበ ሰምሑ፣ እብ ደረጀት ሕድት አሽቃል ነዘሞት ወአትፋዝዖት ክም ትሰርገለ ተሐበረ። እተ ገብአ ህድግ፣ ፈዛዐት ሲያሰት ወመሻረከት ሸባብ እግል ትደቀብ፣ ብቅዓም ወመስኡልየት ለረፍዖ ከዋድር እግል ልፍረው ወነባሪ ወጠን እግል ልትሐፈዝ ወልትወረስ ለሰርገለ ወራታት እብ ሸባብ ሸቃለ እንደ ትነዘማ ልሰርገል ለጸንሐ አሽቃል አትፋዝዖት ወሰዳይት፣ ዲብ ጠወሮት ወአድመኖት መጃምዕ ቀይሕ ዕንቦባ፣ ፊተውራሪ፣ ሕመረት ወከዋድር ለገብአ ካድም፣ ምስል መሕበር ወጠን እበ ለገብአት መዓወነት ለትነዘመ ተእሂል፣ እተ ክምሰሌሁመ መምርሕ ልጅነት መዳፍዐት ኮቪድ 19 እት ነፈዞት ለገብአ ወራታት ሰኒ ትቀየመ። እት ደንጎባ ዲብ ሰነት 2021 ሽሩጣት መዳፍዐት ኮሮና ቫይረስ እበ ለሰምሑ በርናምጃቱ ለልሙድ እበ ለትወቀለ አድምዖት እግል ልሰርገል መዳላይ እግል ልግባእ ዲብ መፋሀመት በጽሐ። ርኢስ ለመሕበር አሰይድ ሳልሕ አሕመድ ዲን ዲበ ለአስመዐየ ከሊመት ካቲመ፣ ለዐቢ ወምህም ሀደፍ ወጠን እግል ልትሐቀቅ፣ ጀሃት ሕኩመት፣ ጀብሀት፣ ሰብ ሽርከት፣ መሕበር ወኩሉ መጅተማዕ ዲብ ሸባብ አምር ምህነት፣ መቅደረት ወአክላቅያት ሽቅል እግል ልስበቆ ዶሮም እግል ለአግዱ እንደ አትፋቀዳ፣ ሸባብ መርሐለት ለትጠልቡ ምህናት መቅደረት እግል ልክሰቦ መባደራቶም እግል ለአተርዶ አትፋቀዳ። እት እቅሊም ጋሽ በርካ ተእሂል ምህነት እንደ ትነዘመ ወሰዳይት ዲብ ወዴ መቅደረት አንሳት እግል ትደቀብ ዲብ ሰነት 2020 ለለአደምዕ በርናምጅ ክምሰል ትሰርገላ ረኢሰት መሕበር ወጠን አዋልድ አንሳት ኤርትርያ እተ እቅሊም አሰይዳ ይሕደጎ ዮሃንስ ሐበረት። ምስል ኤሪና እተ ለወዴታ ሙቃበለት አሰይዳ ይሕደጋ መደት ስስ ወርሕ ተእሂል ነሲጅ ክምሰል ተሀየባ፣ እት ሙዲርየት ፎርቶ ሳዋ ቀደም እላ ትሸቀል ዐለት ፍርም እብ አግቡይ ሐዲስ እንደ ትነዘመ ክድመት ክምሰል ለሀይብ ክም ገብአ፣ ዲብ ሙዲርየት ስነይ ወሻምብቆ ለህለያ 123 አንሳት ዲብ ወራታት ሐርስ እንደ ሸቀያ ርሐን ዲብ ቀድረ እተ ደረጀት ክምሰል በጽሐያ እንደ ሐበረት፣ ምስል ውዛረት ሐርስ ወብዕዳት ሰብ ሽርከት ሽቁል እበ ለገብአ መዓወነት ለልትሰርገል በርናምጅ ፍገሪት ክምሰል ዐለት እግሉ አብርሀት። አሰይደ ይሕደጋ እንደ አትሌት ዲበ አቅሊም እተ ልትሰርገል ሀለ በርናምጅ ኬዋ ወዐማርማ መሻረከት አንሳት ውቅል ክምሰል ዐለት ዲብ ተአፍህም፣ ዲብ ሕፍዘት ማይ ወትርበት አስነዮት አግቡይ ወኬዋ ነዳፈት መሻረከት ዛይደት ክምሰል ዐለት ሸርሐት። እት ሽብህ መዲነት ገሉጅ ዲብ ዐመሲ ለጸንሐ እቱ መራክዝ ዶር እማት ገሉጅ ዐቢ ክምሰል ዐለት እንደ ሐበረት፣ እትሊ ናይ መዳፍዐት ኮቪድ 19 ወክድ እግል ጀሃት ግድዓት እብ ደረጀት መዕያ እተ ለትነስአት መባደረት ዶረን ዐቢ ክምሰል ዐለት አትአመረት። እት ሙዲርየት ሐጋት ከራብ ዕጨይ ወምን ቃኑን በረ ላቱ አፍሐሞት እግል ልትከራዕ፣ እብ መዓወነት ሸዐብ፣ አንፋር ጄሽ ሸዕቢ፣ ውሕደት ርዝቅ ዕጨይ ወሐይዋናት ከደን ለአንበተ ሽቁል ሕበር ፍገሪት ሰኔት ትትረከብ ምኑ ክምሰል ህሌት ትሸርሐ። እበ ትሰርገለት ወራት ምን ዮም 6 ፌብራይር አስክ 12 ማርስ ዲብ ድዋራት ዐድ አልአሚን፣ በጉ፣ አወንጀሊ፣ ሐጋት ወግላስ፣ ፈሐም ወከዐለ ለጸዕኑ 73 ገመል ክምሰል ጸበጠ ወኪል ኤሪና ሐበረ። መክተብ መራቀበት ርዝቅ ዕጨይ ወሐይዋናት ከደን ናይለ ሙዲርየት ለመዓወነት ሐቆ ወደ፣ ሸዐብ ዕጨይ ድዋሩ እብ ዋጅብ እግል ልታብዕ ወዲብ ሕፍዘቱ እግል ልትክደም አትፋቀደ። እት ሙዲርየት ሐጋት ምን ሄለል ጀንወሪ አስክ 12 ማርስ ሰነት 2021 ምን አቅሊም ጋሽ በርካ ለትበገሰው ምን ቃኑን በራ ላቶም ፈሐም፣ ዕጨይ ወከዕለ ለጸዕነው 161 ገመል ዲብ ሐን መራቀበት ክምሰል አተው ለመክተብ ለሐብር። ሐይሳም መተቅብለትና ሐቆላ መትዓደይት አኽባር ካርጅ። እት ጅምሁርየት ምግባይ አፍሪቅያ መትቃወመት እበ ወደው ህጁማት ዕንቁፍ ለዐለ ሕርያን መጅልስ ዮም 14 ማርስ እብ ሐዲስ ገብአ። እት ወርሕ ዲሰምበር ሰነት 2020 ለገብአ አወላይ ሕርያን ዲብ ክልኦት መሰለስ ምን ዐድ ጻብጣም ለዐለው እበ ለወደው ህጁም ሙሽተርከት ዲብ ሕርያን እግል ሊጊሶ ክምሰል ኢቀድረው ልትሀደግ። ለካልኣይ ሕርያን ምና ቀደም እለ እግል ልግበእ እቱ ለተኤተና 140 ንቃጥ ዲብ 118 ክምሰል ገብአ ሙነዘመት መጅልስ ቅራን አትአመረት። እት ወርሕ ዲሰምበር ሰነት 2020 መጥመጦር ሕርያን መጅልስ ዲበ ለገብአ ሕርያን ረአሰት ረኢስ ፋውስቲን ታውዴራ 53 ምእታይት ሶት እንደ ረክበ ዲብ ካልኣይት ደረጀት ክምሰል ተሐረ ለልትፈቀድ ቱ። እት ጅምሁርየት ምግባይ አፍሪቅያ ለሀላ ጄሽ ሕፍዝ ሰላም ሓለት አምን ለዐድ ሰኒ ክምሰል ህሌት ለሐብር። ለዐድ ሕኩመት ግድለ እንደ ሀረሰው ዲብ ዓስመት ለዐድ ባንጉይ ቀርባም ለዐለው ስሉሓም ቅዋት ዲብ ሰነት 2013 እብ እንቅላብ ሕኩመት ምን ሰልጠት እበ ለትወርከ ርኢስ ለዐድ ፍራንስዋ ቦዚዜ ክምሰል ልትመርሖ ሕኩመት ጅምሁርየት ምግባይ አፍሪቅያ ወዲብ በዐድ ለሀላ ጄሽ ሕፍዝ ሰላም ሸኩ። ምናተ ለዲብ ሕርያን ረአሰት ለዐድ እግል ኢልሻርክ ለትመነዐ ፍራንስዋ ቦዚዜ እግለ ሸክወት እላ ዲብ ነክራ ጻንሕ ቱ። እሊ ደግሽ ሐዲስ ሐቆ ቀንጸ ሩስያ ወሩዋንዳ መጦር ሕኩመት ጅምሁርየት ምግባይ አፍሪቅያ ለሻርክ ጄሽ ክምሰል ነድአያ ልትአመር። መጅልስ አምን ሙነዘመት መጅልስ ቅራን ማለ 13 ማርስ ዲባ ለወደያ ጀልሰት ዲብ ሊብያ ፍሩራም ለህለው ዐሳክር ካርጅ እምበል ሽሩጥ እግል ልፍገሮ አዋምር ሓለፈ። እምበል እሊ ለመጅልስ አምን ለእብ መጅልስ ሊካ ከብተ ለረክበት ምን ናይ ዶለ ሕኩመት መዓደይት እንደ አየደ መትቃወመት ጀሃት ለትበጽሐት እትፋቅየት አብጠሮት ዘብጥ እግል ለሐሽሞ ወፈዓልየታ እግል ለአክዶ ትላካ። እምበል እሊ ዲብ ሊብያ ቁሩር ለህላ መነዕ አስልሐት እግል ልስበት አትፋቀዳ። እት ግርበት ሰነት 2010 መትቃወመት ሊብያ ለመርሑ 10,000 ዐሳክር ካርጅ ዲብ ዐድ ሻፋም ክምሰል ዐለው ልትሀደግ። አስክላ ዲብ ግርበት እለ ሰነት ለገብአ ሕርያን ሕኩመት ሊብያ እግል ዶሉ እግል ተአትመቃርሕ ለተሐሬት ናይ ዶሉ ረኢስ ውዘራእ ዐብዱልሐሚድ ድበይባ እብ ጀህቱ ሀለዮት ናይለ ዐሳክር ካርጅ ኪደት ስያደት ሊብያ ክምሰልቱ እንደ ሸርሐ፣ እግል ልፍገሮ ዲብ ዮም 10 ማርስ እግል መጅልስ ዐዱ ዲብ ለአስመዐያ ከሊመት ክምሰል ትላካ ልትፈቀድ። እብ አሳስለ እብ ዜሮኖት ሙነዝመት መጅልስ ቅራን ዲብ ወርሕ ኦክቶበር ሰነት 2010 ለትበጽሐት እትፋቅየት አብጠሮት ዘብጥ መትቃወመት ሊብያ ለከስአዎም ዐሳክር ካርጅ አስክ ግርበት ለሐልፈ ወርሕ ጀንወሪ እግል ልፍገሮ ወቅት ህዩቦም ዐላ። እዳረት ረኢስ ጆ ባይደን ምስል ሕኩመት ቅብለት ኩርያ እብ ኢረስሚ ክጡጥ ለወዴታ ጀርበ ህድግ አስክ እለ በሊስ ክምሰል ኢትረከበ እተ ውቁል በዐል ሰልጠት አሜሪካ እንደ ዘክረያ ዒማታት አክባር ሸርሐያ። እዳረት ረኢስ ትራምፕ ዲብ ቀድየት ቅብለት ኩርያ ለትተበዐ ለዐለት ዲፕሎማስየት ፍትሐት እብ ዋጅብ እግል ተቀይመ ክምሰልቱ ለትሸርሕ እዳረት ጆ ባይደን፣ አስክ እለ እተ ቀድየት ትተበዖ ለህሌት ዐገል ክምሰል ኢኬደት ተሐብር። እሊ ምን ክፍለት ወርሕ ፌብርዋሪ ገብእ ለህላ ጀርቤታት ህድግ ዲፕሎማሲ፣ እዳረት ረኢስ ጆ ባይደን ዲበ ቀድየት ለትተበዖ ዐገል ለለሐብር ክምሰልቱ ለቀድየት ምን ቅሩብ ለደሉ መሐልሊን ሸርሖ ህለው። ሕኩመት ቅብለት ኩርያ ዲብ አሜሪካ ለመጸት እዳረት ትምጸእ ምነ ትተበዐ ሲያሰት ክምሰል ኢትቀይር ወበርናምጅ ነወዊ ክምሰል ኢተአበጥር ቀደም እለ እት እምርት ዐለት። ሕኩመት ግብለት ኩርያ እብ ጀህተ፣ ሕኩመት ክልኤ ለደውለት እግል ተአትቃርብ ለወዴቱ ጅህድ ክምሰል ተአደቅባ ዲብ ሸርሕ ምንማ ጸንሐት፣ አስክ እለ እብ ሰበት ለትረከበት ፍገሪት ለሀበቱ ሸርሕ አለቡ። እብለ የኒ፣ ምስል ምጸት እዳረት ረኢስ ጆ ባይደን፣ ቀድየት ሽብህ ጀዚረት ኩርያ ለልትባልሕ ወዲብ መትዐካራር ለለአቴ እግል ልግበእ ክምሰል ቀድር ልትሐበር ህላ። እድንያይ መራቅበት ጣቀት ነወዊ ሙነዘመት መጅልስ ቅራን ቅብለት ኩርያ ለገብአ እተ መነዕ እንደ ኬደት፣ እት ሰነት 2010 በርናምጅ ነወዊ ክምሰል ወሰከት ሸኬ። ከሐይሳም ወሐይሳት መተቅብለትና ክልለ ሰዓት ለለዳለ አክባር እትለ ተማ።